ຕຽມເນາະພີ່ນ້ອງ ຊິແຫ່ເຂີຍ ແຫ່ເຂີຍເຂົ້າເຮືອນເນາະ. ກຽມເດີ ທ່ານເຈົ້າພາບ ກຽມເອົາເຂີຍຄຳເຂີຍຄູນເຂົ້າສູ່ບ້ານສູ່ຊ່ອງພີ່ນ້ອງ ກຽມປະຕູເງິນປະຕູທອງກະກຽມເດີ ທັງເຂີຍຄຳເຂີຍຄູນເພິ່ນກຳລັງຊິ ພຸ້ນນະ ຍ່າງອອກໄປແຫ່ມາແຕ່ໜ້າທາງໃຫຍ່ພຸ້ນ. ມັນຮອດໄວໂພດບໍ່? ແຫ່ນີ້ແລ້ວ ມັນຊິໄດ້ວິວແນ່ ຖ່າຍຄລິບມັນຊິໄດ້ວິວແນ່ຈັກໜ່ອຍ. ບໍ່ມີໃຜຖ່າຍບໍ່ເນາະ ມີແຕ່ຄົນຢາກແຫ່ ເຮົາກໍຢາກແຫ່ໄດ໋. ໃຜກໍຢາກແຫ່ຄືກັນນັ້ນແຫຼະ. ແຫ່ໄປນຳກັນລະ ຮ້ອງໂຮໄປນຳກັນເດີ. ກະເທີນຈັບ ຈັບສອງຊະ. ມີກະເທີນຈັບຢູ່ບໍ່? ກ່ອນຊິແຫ່ເຂີຍກໍມີອັນຂັນນີ້ພີ່ນ້ອງ ເຂົາເຈົ້າເຮັດເນາະ ຖືຂັນນີ້ແລ້ວກໍ ໂອ້ ບໍ່ໄດ້ຖືດາບມາໃຫ້ຊ້ຳເນາະ. ທາງເບິ່ງເຂີຍ ຄັນວ່າແລ້ວກໍຍົກມືມານຳກັນເດີ. ເດີ ສົ່ງສັນຍານແລ້ວ ຍົກມື ຍົກມື. ຖ່າຍຮູບ ຖ່າຍຮູບ ຖ່າຍຮູບເດີ ໜຶ່ງ ສອງ ເອົາອີກ ໜຶ່ງ ສອງ ສາມ ເຂົ້າໄປ ເຂົ້າໄປ ໂອ້ຍ ເຂົ້າໄປອີກຈ້າ. ເອີ ເຂົ້າໄປ ເຂົ້າໄປ ອ້າຍກັບນ້ອງ. ແຊງຈະຍັບເຂົ້າໄປອີກໜ້ອຍໜຶ່ງ ຍັບເຂົ້າໄປ ຫາຍໄປອີກໜ້ອຍໜຶ່ງ. ເອີ ໂອເຄ ເອົາມາລະ ໂອເຄ ພີ່ນາງຍັບເຂົ້າໄປອີກ ໂອເຄ ໄດ້ແລ້ວ ໄດ້ແລ້ວ ໜຶ່ງ ສອງ ສາມ ໂອເຄ ໜຶ່ງ ສອງ ບໍ່ເຫັນຮອດລຸງໄຂຊ້ຳ ພ້ອມແລ້ວ. ໄປ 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 ໄປ. ເອີ ໄປ ຄືເລີຍ. ໂອ້ ໂອ້ ມື້ນີ້ໄປກ່ອນເຈົ້າບ່າວເນາະ. ມາເບິ່ງບັນຍາກາດພີ່ນ້ອງແຫ່ເຂີຍ. ອນນີ້ກຳລັງມອມກັນຢູ່ພີ່ນ້ອງ ເລີ່ມແລ້ວ ໝໍສື່ຊິເມົາກ່ອນແລ້ວ. ລ້າງເທົ້າພີ່ນ້ອງ ເຈົ້າກໍຊິມີອັນເອົານ້ຳຫອມລ້າງເທົ້າເຈົ້າບ່າວເນາະ ແລ້ວກໍຊິຈູງເຂົ້າພາຂວັນ ນັ້ນແຫຼະພີ່ນ້ອງ ປະມານນີ້ເນາະ ຈູງເຂີຍເຂົ້າ ແລ້ວກໍປ້ອນໄຂ່ໜ່ວຍ. ເຂົ້າພາຂວັນພີ່ນ້ອງ ເຂົ້າພາຂວັນແລ້ວກໍປົງສິນສອດຫຍັງປະມານນັ້ນພີ່ນ້ອງ ໝໍສູດໝໍທຳຫັ້ນລະ ສູດຂວັນ. ນັ່ງດີໆຕິ ນັ່ງກະບອກຕອກຂາ ພັບໄປທາງພຸ້ນ ໃຫ້ມັນຊື່ພາຂວັນ ຂອງໃຜຂອງມັນເລີຍ ໃຫ້ມັນຊຶງ. ກໍຖືວ່າເປັນວັນຕົ້ນງານມຸງຄຸນທີ່ແລ້ວ ທີ່ພີ່ນ້ອງທັງຫຼາຍທີ່ໄດ້ພາທີ່ຢູ່ໃນບ້ານເປັນສັງ ການເປັນເຂີຍເປັນໃພ້ ວັນນີ້ກໍໄດ້ລວມເອົາແນວພິທີປະເພນີ ແນວໃດດີໃດງາມໃດຕ້ອງໂຕກ່າວເວົ້າ ຄວາມໜັກເບົາພິຈາລະນາເຖິງການເປັນເຂີຍຄົນໃພ້ເພິ່ນ ພິຈາລະນາ ເປັນຄອບຄົວທີ່ອຸດົມສົມບູນ ທຸກໜ້າທຸກຕາເຈົ້າຊິຈະເລີນເນາະ. ແຕ່ວ່າເວລານີ້ກໍຫຼາຍຄົນເຖົ້າແກ່ ພໍ່ແມ່ອ້າຍນ້ອງເຈົ້າ ມາທ່ານເປັນຄູ່ຜົວເມຍໃຫ້ສຸກຈັບຕົກ ຕໍ່ກັນແລະເດີນທາງ ຈົງໃຈສ້າງມາສວນແນວໃຫ້ ຄັນວ່າໄດ້ລູກເຕົ້າມາໜ້າໃຫ້ແກ່ຜາຍ ອັນນີ້ລະຈະໄດ້ຫົກຂໍ້ຂອງເພິ່ນສັ່ງສອນ ຊິມີຄວາມສຸກຕໍ່ໄປພາຍໜ້າ. ຟັງເດີຫຼ້າ ໃຫ້ເຈົ້າທີ່ເຈົ້າເອົາ ຕາມທຳນອງຂອງທຳເຂົາ ເພິ່ນວ່າຄັນເຮັດໄຮ່ໃຫ້ມັນໄປຫາ ຄັນເຮັດນາໃຫ້ມັນໄປເຈາະ ບ່ອນໃດຮົກໃຫ້ພາກັນຖາງ ຄັນນາມັນແຕກມັນບານໃຫ້ມັນປານ ຢ່າຊິຄ້ານທຸກຄ່ຳວັນຄືນ ຫົວແລະຄືນເວລາໄປປ່າ ໃຫ້ໄປຕິດສີບາເຮົາເອົາຄືນ. ຟັງເພິ່ນເວົ້າພີ່ນ້ອງ. ຜູ້ເຖົ້າເພິ່ນກໍຊິເວົ້າກ່ອນເນາະ ເວົ້າແບບອັນນັ້ນແລ້ວຈັ່ງຊິສູດຂວັນຫັ້ນນະ. ໃຫ້ຢານ້ຳນຳຮີດນຳຄອງ ຕາບຖະໜອມຜູ້ນາງກ່າວໄວ້ ຫາກຊິໄດ້ບັງເກີດເປັນດີ ບຸນຈັ່ງມີເທວາເປັນນ້ອງ ໃຫ້ໄດ້ເປັນພີ່ນ້ອງບ່າວອາວາ ທີ່ເມືອງໄມ້ຫາພາເຂົ້ານຳເຈົ້າ ລອດແກ້ວຄວາມເປັນຫາ ຂອງຝາກນັ້ນກໍມີແລ້ວ ໃຫ້ຕ້ອງກຸ້ງ ໃຫ້ຮູ້ຈັກທຳບຸນແລະທຳບາບ ຢ່າງນ້ຳຮາກປາກກ້າວ່າແຂງ ມີຂອງແທ້ແຕ່ວ່າອຸປະຖາກ ຄັນຊິເວົ້າຊິປາກໃຫ້ຄ່ອຍເວົ້າຄ່ອຍຈາ ໃຫ້ພິຈາລະນາຫົວໃຈຄ່ອຍຕີ ໄດ້ກິນຊີ້ນຢ່າໄປໝົດຈາກພາ ຄັນວ່າໄດ້ກິນປາຢ່າໄປໝົດຈາກຫາ. ບໍ່ໄດ້ມີບັດຊົງບັດເຊີນພີ່ນ້ອງ ມີແຕ່ເຫຼົ່າຍາດພີ່ນ້ອງເນາະ ເຂົາເຈົ້າບໍ່ໄດ້ເຮັດບັດເຊີນຊ້ຳພີ່ນ້ອງ. ປົກກະຕິຊິມີຜູ້ຮັບບັດເຊີນເນາະ ແຕ່ວ່າງານນີ້ບໍ່ມີບັດເຊີນ ເຂົາເຈົ້າແບບຊ່ອຍດອງກັນແບບ ຊ່ອຍກັນແບບຍາດພີ່ນ້ອງຫັ້ນນະ. ຜູ້ເປັນຜົວໃຫ້ຮັກເມຍຈົນແກ່ ຮັກຄືແມ່ຂອງໂຕ ຢ່າໄປເວົ້າບ້ານວ່າຂີ້ຄ້ານນອນເວັນ ຢ່າໄປຫາຫຼິ້ນໃສ່ເສື້ອຜ້າ ພໍ່ນ້ອງເມຍເປັນໝໍສື່ຝ່າຍຊາຍ. ຢ່າໄປແກ່ກວ່າລຸງ ຢ່າໄປສູງກວ່າປ້າ. ໂອ້ຍ ລາມກໍລາມ ບໍ່ໄດ້ນອນ ກາງຄືນສັ່ນຢູ່ຮ້ອນໆ. ໝໍສື່ກໍບໍ່ໄດ້ນອນບໍ່? ສູດຂວັນພີ່ນ້ອງເນາະ ຕອນນີ້ກໍຊິສູດຂວັນ ສູດຂວັນແລ້ວ ແລ້ວກໍຊິຜູກແຂນເນາະ ຜູກແຂນເຈົ້າບ່າວເຈົ້າສາວ ແລ້ວ ແລ້ວເຂົາເຈົ້າກໍຊິພາເຂົ້າຫ້ອງປ້ອນໄຂ່ຈັ່ງຊີ້ນະພີ່ນ້ອງເນາະ. ເປັນປະເພນີທາງຝັ່ງລາວພີ່ນ້ອງ. ຜູກແຂນເຈົ້າບ່າວເຈົ້າສາວພີ່ນ້ອງ ຜູກແຂນແລ້ວກໍສົ່ງເຂົ້າຫ້ອງຫໍບາດນີ້. ອ້າວ ເສຍເຮົາ ຜູກແຂນກັນພີ່ນ້ອງ. ນີ້ມາຜູກແຂນ. ຝ່າຍຊິນີ້ບໍ່ແມ່ນຝ່າຍມົງຄົນ ໄປກິນໂຍນມາແຕ່ຟາກຟ້າ ເພິ່ນບອກວ່າໃຫ້ມາຜູກແຂນຊາຍ ຜູ້ເປັນນາຍຂອງໝູ່ທຸກຄົນຢູ່ໃນຄອບໃນຄົວ ຫວັງເພິ່ງຜົວເປັນຜູ້ອອກໜ້າ ເຈົ້າຈະໄດ້ເອເຄຍເອເຄຍຄືໄກ່ຜູ້ແມ່ ຄັນວ່າຊາຍບໍ່ແທ້ແລ້ວຄອບຄົວຊິຍາກຈົນ ໃຫ້ເປັນຄົນຊາຍແທ້ຜູ້ຂ້າແພ້ຜູ້ມີຜູ້ນັກແຕ່ຫາຫານັກບອນນັກປາດ ສ້າງຄອບຄົວລ້ານໃຫ້ມີ 40 ຫົວເມືອງໃຫ້ແລ່ນມາຄ້ຳສູ່ຕອນເຊົ້າ ໃຫ້ເຈົ້າຢູ່ສະຫວັດດີ ໃຫ້ໄດ້ເປັນເສດຖີຮັ່ງມີບໍ່ໃຫ້ ໃຫ້ເຈົ້າໄດ້ດັ່ງຄຳໝັ້ນຄຳປາດຖະໜາ ວ່າອຸອະມຸນມາ ມຸນມາ ມະຫາມຸນມາ ມຸນນັງ ໂຫຕຸ ອາຍຸ ວັນໂນ ສຸຂັງ ພະລັງ. ໃຫ້ມີໄດ້ບາດນີ້ ໃຫ້ເປັນຄອບເປັນຄົວໄດ້ ໃຫ້ຮັ່ງໃຫ້ມີໄດ້ ຍາຍ ໃຫ້ຢູ່ດີມີແຮງ ລ່ຳລວຍ ລ່ຳລວຍເດີ. ບາດນີ້ຮັກ ຄອຍຮັກກັນດົນໆເດີ ມີຫຍັງກໍອະໄພໃຫ້ກັນ ອະໂຫສິກຳໃຫ້ກັນ ຜິດພາດກັນກໍໄດ້ ຮັກແພງກັນ ໃຫ້ມີລູກມີຫຼານ ໃຫ້ໄດ້ອຸ້ມໄດ້ຈັກຄົນ ເອົາເພື່ອນຳຈັກຫ້າຄົນ. ປາໂທ້ ມີວັນນີ້ກໍກູນີ້ເດີ. ເຮີ້ຍ ຕ້ອງບອກວ່າ ຂໍໃຫ້ມີວັນນີ້ໃຫ້ກູ. ບໍ່ ຕ້ອງວ່າຕໍ່ໄປຕ້ອງມີວັນຂອງກູບໍ? ຢ່າ ບໍ່ຖ່າຍກໍໄດ້ ເຮົາມັນເລກ 11 ຢູ່ແລ້ວນະ. ຖ່າຍແລ້ວວ່າເປັນທີ່ລະລຶກເນາະ. ເຮົາຜູກແຂນແລ້ວຮຽບຮ້ອຍເນາະພີ່ນ້ອງ ດຽວກໍຊິອອກໄປນັ່ງຢູ່ນອກ. ຖ່າຍຮູບນຳກັນກ່ອນ ຖ່າຍນຳກັນຫຼາຍຄົນຊະກ່ອນ ໄວ້ເປັນທີ່ລະລຶກ. ແມ່ນ. ດອງອ້າຍ. ຝາກເປັນກຳລັງໃຈ ແລະ ເບິ່ງຄລິບໃຫ້ແດ່ເດີ ເຮົາມາໄກໄດ໋ພີ່ນ້ອງ ແຕ່ກໍ 30 ຊົ່ວໂມງ. ຄັ້ງແລກເລີຍ. ສະບາຍດີ ສະບາຍດີ. ຝາກເບິ່ງຄລິບແດ່ເດີພີ່ນ້ອງ. ເນາະ ເນາະ ເນາະ.